ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ እብ ሳትላይት እብ ናይል ሳት እብ 11679 ሜጋሄርዝ ፓራላይዜሽን ቨርቲካል እስክ ኤረትርያ እት ሳምን ሐቴ ዓምል ጅምዐት እብ ተውቂት ኤረትርያ ምን ሳዐት 1 እዝህር እስክ ሳዐት 3 እንዴ ትቀደመት፣ እት ነፍሰ ለምሴት ምን ሳዐት 7 እስክ ሳዐት 9 ትትደገም። ምን ሳዐት 1 ናይ ላሊ እስክ ሳዐት 3 ጽብሕ ምድር ለትሰለስ እት ገብእ፣ እብ መዓወነት ሬድዮ አሰና ልትቀደም ለሀላ በርናምጅ ቱ። እት ኩለ እዲነ ለህለው ኤረትርይን ህዬ፣ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሐይሳም መተንስየት ክርን ሰእዮብ። ዮም 30 አቁስጥስ ሰነት 2010 ጅምዐት ቱ። ፋና ዮም ክርን ሰእዮብ እግል ነአንብት አክባር እግል እቅረእ እግልኩም። እት እትፋቅየት መስወደት ደስቱር ወተእሲስ መትዐደይት ሕኩመት መደንየት እት ፈርሐት ሸዐብ ሱዳን ለኢሻረከት ሕኩመት ሸዕብየት፣ ምስል ርኢስ ምጅልስ ዐስከሪ ሱዳን እንዴ መሐበረት ናቀሸት። ለወዚር ኻርጅየት ሕኩመት ኢሰያስ አፈወርቂ ለትለአከ ሐሽም እት ከርቱም ለወደየ ዝያረቱ፣ ምስል ጀነራል ዐብደልፈታሕ አልቡርሃን እንዴ መሐበረ፣ ሕኩመት ኤረትርያ ምስል ናይ ዶሉ ሕኩመት ሱዳን ዕላቀተ እግል ተተርድ ክም ተሐዜ ሻርሕ ሀላ። ረኢስ ምጅልስ ዐስከሪ ሱዳን ጀነራል ዐብደልፈታሕ አልቡርሃን እብ ጀህቱ፣ ናይ ዶሉ ሕኩመት ሱዳን ምስል ኤረትርያ ዕላቀት ዲፕሎማስየት እግል ተተርድ ክም ተሐዜ ሸርሐት ልብላ ወሳይል እዕላም ሱዳን ሕቡራት ህለያ። ክምሰለ ልትአመር፣ ሸዐብ ሱዳን ዲሙቅራጥየት ወዐዳለት እበ እንዴ ጣልብ፣ አሴራ ሰላም እተ ወዴ እቱ ለዐለ ወቅት፣ ለበዝሐያ ድወል ዐለም ወክሱሰን ግዋሬ ድወል፣ ምስል ሓዚ ወምራድ ሸዐብ ሱዳን ባጥራት ዲብ ህለያ፣ ለዲብ ኤረትርያ ተሐክም ለህሌት ሕኩመት ሸዕብየት፣ መጅልስ ዐስከሪ ተእይድ ክም ዐለት፣ ወለገብአ ለዐለ መባደራት ሰላም እብ እትሓድ አፍሪቅያ ወሕኩመት አቶብያ እግል ተአፍሽል ከድም ክም ዐለት ለልትፈቀድ ቱ። አዜመ፣ ልኡክ ሕኩመት ሸዕብየት እት ሱዳን ለወደየ ዝያረቱ፣ ምስለ እብ ሸዐብ ሱዳን ወዐለም ቅቡልየት ለህሌት እለ እብ ረኢስ ውዘራእ ዶክቶር ሐመዶክ ለትትመረሕ ሕኩመት እንዴ ኢገብእ፣ ምስል ረኢስ ምጅልስ ዐስከሪ ዐብደልፈታሕ ብርሃን ክም አምሐበረቱ ልትሀደግ ለሀላ። ሐይሳም መተንስየትና እግል እለ ሰዓት እለ ዱሉይ ለዐለ አክባር ዲብ እለ ታምም ሀላ። ነርሕብኩም ሐይሳም መተንስየት ክርን ሰእዮብ። ዮም አርበዕ መውዱዕ እንዴ ጸበጥና ማጽአምኩም ህሌነ። ሰልፍ፣ እግል ልትቀደም ዱሉይ ለሀላ ዮም 23 አቁስጥስ ስፋረት ሕኩመት ሸዕብየት እት ከርቱም እግል ሸዐብ ሰሚናር ዋድየት ዐለት። ኩሉ ለከስስ ተቅሪር እግል ልትቀደም እግልኩም ቱ። ካልኣይ መውድዕና፣ ዘዐት ሰእዮብ እት ገብእ፣ እት መበገሲሁ ለአቅበለ ንዳል እት ሐንቴ ለትብል አርእስ ዱሊት ህሌት። ሳልሳይ መውድዕነ፣ መኣሲ ዓኢላት ሙቅተጠፊን እት ሐንቴ ለትብል አርእስ፣ ምስል መይሙና ቃዲ መሐመድ ብርሃናት ለወዴናህ መቃበለት በርናምጅ መስኡል ምንቱ አወላይ ክፋል። ራብዓይ ወነደጎበ መውድዕነ፣ እብ መናሰበት ዝክረት 58 ሰነት ምን መትአሳስ ሰውረት ኤረትርያ፣ ዓረሮት ንዳል ወመሰምሱ ለልብል ፍንቱይ ክቱብ አወላይ ክፋል። መታብዐትኩም መሻረከትኩም ዲብ እንስኤ፣ አዜ ዲበ ተቅሪር እግል ሓልፈኩም። ሓይሳም መተንስየት ክርን ሰእዮብ። ለሐልፈት ጅምዐት ዮም 23 አቁስጡስ ሰነት 2019፣ ስፋረት ሕኩመት ሸዕብየት እት ከርቱም፣ እመ መቅርሐ ሽቅል ናይለ ስፋረት እብራሂም እድሪስ፣ እግል ስካን ከርቱም፣ እበ እሙር ሸዓራት ሸዕብየት፣ ሓድረት ሓለት ወመዳፍዐት እት ሐንቴ ለትብል አርእስ፣ ሕዳም መእይደት ሸዕብየት ለሻረከው እቱ ሰሚናር ወዴት። ክል ሰሚናር ለከስስ ልኡክ ክርን ሰእዮብ ሑ ሓይስ ስናት ምን ከርቱም ተቅሪር ናዲ እት ነሀላ እንዴ አትሌና እግል ንቀድም እግልኩም ቱ። እሊ ለሳምን እብ ግዲደ ደዓያት ገብእ እሉ ለአስመነ ሰሚናር መመቅርሓይ ሽቅል ስፋረት ንዛም ሸዕብየት እት ሱዳን እብራሂም እድሪስ፣ እግል ሙሽተረከት ለሰሚናር እተ ሀበዩ ተውዴሕ፣ ኤረትርያ ተጠውር ሰጅሉ ለህሌት ዐውቴታት እግል ብዕዳት ድወል አፍሪቅያ መሰል ሰኔት ገብአት ክምሰል ቤላ፣ ወላ እግለ መአይደት ሕና ለልብሎ ለትፈከረት ንቅጠት ክም ዐለት ተአመረ። እብራሂም እድሪስ፣ ለእብ ሰበብ ሕውና ወዝልም ምጅተመዕ ዐለም፣ ምን ከርቱም እስክ አስመረ ለገዐዘ መክተብ መታብዐት ላጅኢን ሕቁቅ ልእንሳን ክም ዐበ ዐውቴ እንዴ ወስፈዩ፣ ለዲብ ረአስ ሕኩመት ኤረትርያ ልትከረ ለዐለ አትካፍኦት እት ጽብጠት ሕቁቅ ልእንሳን፣ ሙጅተመዕ ዐለም፣ ሕኩመት ኤረትርያ ሕቁቅ ምዋጥኒና ክምሰል ኢትከይድ፣ ሙጅተመዕ ዐለም አዜ ለትፈሀመዩ መስል እት ልብል፣ ለእግል ኤረትርዪን ጀሀነብ ጋብአት ለህሌት ኤረትርያ፣ ክም ንዒም እድንየ እንዴ ወስፈያ፣ ተአምርተ ናይላ ኤረትርያ እግል ኤረትርዪን ጀነት ብድልቱ ለህሌት፣ መክተብ መታብዐት ላጅኢን መንጠቀትና ናይ ሕቁቅ ልእንሳን ምን ከርቱም እስክ አስመረ ቅዩር ሀላ፣ ወእሊ ህዬ እግል ሰብ እኪት ኤረትርያ ዐቢ ፈሸል ቱ እት ልብል ሰምዐ። እሊ ለምን መናቢቱ ምግል ሳድፉ ክም ቀድር ሐተ ለኢደሌ መመቅርሓ ሽቅል ስፋረት እንዴ ገብአ ከድም ለሀለ እብራሂም እድሪስ፣ መዋጥኒን እንዴ ትመሰለው፣ ውሕደት ሸዐብ ወስያደት ወጠን እግል ልፈርትኮ ላሊ ወአምዕል ለተርሆ ለህለው፣ እት ኤረትርያ አካን አለቦም እት ልብል፣ ድድለ ዛልመት ወእግል ኤረትርያ እት ናር አልጀሒም ብድልታ ለህሌት ሕኩመት ለናድሎ መዋጥኒን ሔዝየት ዐድል ወዲሞቅራጥየት እብ ከያነት ወጠን ወስፈዮም። እግል ስኒን ሰፊር አለበ ስፋረት እተ ከድም ለህለ እብራሂም እድሪስ፣ ለዲማ ሸዕብየት እዘን ሸዐብ ኤረትርያ ለተአጻምም እቡ፣ ኤረትርያ እብ ጼነ ከማን ለኢረክበቱ፣ ሰላም፣ አምን፣ ዐማር፣ ውሕደት ወሸዐብ ወሕኩመት ሐቴ እዴ ለልብላ ከሊማት እቡ ልግዕር እንዴ አምሳ፣ እት ደንጎባ እግል ሙሽተርከት ለሰሚናር እግል ሰኣላት ወረአይ በክት ሀበዮም። ዲበ ሰሚናር ሹሩካም ለዐለው፣ ምነ መመቅርሓይ ስፋረት ሸዕብየት እብራሂም እድሪስ ልትሃጌ እቱ ለዐለ፣ ኤረትርያ እት ገበይ ዐቦት ወዐማር ትትፌተት ህሌት። ሕኩመት ኤረትርያ ዓድለት ምን ገብአቱ፣ መክተብ ሕቁቅ ልእንሳን መታብዐት ላጅኢን ናይ መንጠቀትና ምን ከርቱም አስክ አስመረ ለገአዘ ወብዕድ እት ኤረትርያ ለኢሀለ ሰናቅዩ ለዐለ እንዴ አምሸሸው ምኑ፣ እት ቅለው ቅርጡጥ እንዴ አቅበለው፣ እት ሱዳን ለህሌነ ኤረትርዪን ላጅኢን፣ ክመ ስፋረት አቶብያ እግል ምዋጥኒነ ለተህይቡ መራዐየት ወከዳማት ሰፋረት ኤረትርያ ዋጅባ ተአተምም እቱ ይህሌት። ዐውል ጀዋዝ ክል ዶል እንዴ ወስክ መጽእ ሀላ። እት አፍገሮት ጀዋዝ ፈናታይ ልትርኤ ሀላ። እግል መሰል፣ አዜ ሐቆላ ሰላም ኤረትርያ ወአቶብያ እብ ገበይ አቶብያ ሱዳን ለአተው ኤረትርዪን ላጅኢን፣ ለገብአት ትግበእ ወሲቀት አው ጀዋዝ እግል ለአፍግሮ ኢልሰመሕ እሎም እት ልብሎ ሰምዐው። እብ ሙሽተርከት ለሰሚናር ለትቀደመ ሰኣላት፣ ምስል ለመመቅርሓይ ሽቅል ስፋረት ንዛም ሸዕብየት እብራሂም እድሪስ ለተሃገ እቱ፣ ኤረትርያ እት ዐማር ወተጠውር ትሄርር ህሌት። ምጅተመዕ ዐለም፣ ሕኩመት ኤረትርያ ሕቁቅ አልእንሳን ክም ኢትከይድ እንዴ አምና፣ መክተብ መታብዐት ላጅኢን ሕቁቅ አልእንሳን ናይ መንጠቀትነ እት አስመረ ፈትሐ ለልብል ዶል ለትመጣወር ለትቀደመ ሰኣላት ምህም ክም ኢኮን፣ እብራሂም እድሪስ ላኪን ለእሙር ሀረብ ሰብ ስልጠት ሸዕብየት እንዴ ትነፈዐ፣ ለትከስሰ ጀሀት በሊስ እግል ተህብ እቱ ቱ እንዴ ቤላ፣ እተ ቅዱም ለዐለ ሰኣላት እንዴ ኢበልስ ለሰሚናር አትመመ። ልኡክ ክርን ሰእዮብ ሓይስ ስናት ምን ከርቱም። ለክሰብ ሐቅዋ ተገንብሪ ልውልቅ ያብሲት ግርሶ። አይነ ላውተከውነን ዲነ ክብር ጨጋን ወቅት ላግኒን ሽካ ሕብር ጃሉ ዋዕየ ኩንኩም ሻሎ ተብሪ። ዲነ ላውተከውነን ዲነ ክብር ጨጋን ወቅት ላግኒን ሽከ ሽክል ራንሺ በዋዕዩ ሻሎ ተብሪ። ኬረን ሰእዮብ። እት መበገሲሁ ለአቅበለ ንዳል። ዮም 1 ሰብተምበር ሰንበት ዐባይ፣ 58ይት ሰነት ዝክረት ምን መትአሳስ ሰውረት ኤረትርያ ተ። ሰነት 1961፣ 1 ሰብተምበር አወለይት ጠልገት ለፈግረት እቡ ሰበብ፣ ስያደት ወጠን ወሕርየት ሸዐብ ኤረትርያ ሰበት ነዘዐያ ቱ። ለክዉን ለዐለ በርለማኑ ወለትረፍርፍ ለዐለት በንዴረቱ ሰበት ከሬት፣ ወእብ ንቃሽ ወመፋሀመት ሐል ሰበት ኢትረከበ፣ ሸዐብ ኤረትርያ ስላሕ እግል ልርፈዕ ትቀሰበ። ምስተዕምሪን ወሴድየቶም፣ እግለ እብ ኖስ ኖሱ እንዴ ትፋሀመ ነብር ለዐለ ሸዐብ፣ እግል ኖሶም ትጥዐም፣ እብ ደያናት፣ ቀባይል፣ አቃሊም ወመዋቅዕ ጅቁራፍየት እንዴ ካፈለው፣ መሻቀይሆም እግል ሊውደዉ ላሉ አምዕል ሸቀው። እብ ሰበቡ ህዬ፣ ለተፍኪር አንደመሞት ኤረትርያ እት ኢትዮጵያ እግል ዶሉ ተዐወተ፣ ወክም ፍገሪት ወሰበብ ንዳል ሸዐብ ኤረትርያ 30 ሰነት ነስአ። ሸዐብ ቃተለ፣ እምበል ፍርድ ወሕክም ዓድል ትሳጀነ፣ እት ክል አካን ሸዕተረ ወሸተተ። ሸባብ ወሻባት እስክ ልጁእ ተንከረው፣ ደገጊት ድመን ተርፈ፣ ስጁን እብ አብርያእ ኤረትርዪን ትመለአ። ምናተ ሸዐብ ኤረትርያ አባይ ምን ፈግር እግል አባሬቱ ሰበት ቤላ፣ እስትሽሃድ እንዴ ዳፍዐ፣ እግላ እምበል ትርበታ አዳመ ኢሐዜ ልብል ለዐለ ምስተዕምር ምን ቅርዱ ነቅለዩ ወሸማል ሕርየት ነሸዐ። ወእሊቱ ዮም ሐቆ ብዕዳት 28 ሰነት ለአምዕል ለንዳል እብ ስላሕ አትበገሰየ ልትዘከር ሀላ። እሊ እት ለዐል ለተሀደገ እት አካኑ እት እንቱ፣ ዮም ሐቆ 28 ሰነት እምበል ስሜታ ለሰሜት ሕርየት፣ ሸዐብ ኤረትርያ እት ኤረትርያ እብ ሰላም፣ አማን ወሕርየት እግል ልንበር ቃድር ይሀላ። ዮም ኤረትርያ ክም ደውለት እት እዲነ ምንመ ትሰሜ፣ ምነ ወክድ እት ሐንቴ እስትዕማር ለዐለቱ ለልአኬ ሸዐበ ስጁን መልአ። አብርያእ እምበል ፍርድ ወፍትሕ እት ዝንዛናት በለው። ሸባባታ ምነ እት ወክድ እስትዕማር እብ ለትኬለመት ፍንጌ ሞት ወሐዮት እት እንቶም ገበይ ልጁእ ትማጠው። ኩሉ ሐቴ ገብአ፣ ምን ገሰው ሞት ወምን ሀርበው ሞት። ሸዕብ ኤረትርያ እተ ወጠንዬ ወመስከብዬ ቱ ለልብሉ ሐረከት መንዐ ወስካብ ከልአ። ኤረትርያ ምስል እሊ ኩሉ አርዛቃ ሰብአ ሕግላን እንዴ ትካረፈዩ ከደም ጸሩ ገብአ። ኤረትርያ እግል ኩሉ ሸዐብ ካፍየት ዲብ እንተ፣ ምን አፍሾመ ጨበት ቱ። ሸዐብ ኤረትርያ እት መደት ሕክም ሸዕብየት እንዴ ሳክበ ኢትራይሐ ወምን ገሰ ኢጠፍሐ። ክም አባይ እብ ስላሕ ተዐቀበ። ምን አማክን ዕባዳቱ እብ ልጃም ሰለስል ትዋላ ወእምበል ፈናታይ እኪት ወለት እመ ረአ። ዮም ሐቆ 58 ሰነት ሕርየት እንዴ ሐዛ፣ ለክፋሕ ምሰለ ለአንበተ እተ አምዕል፣ እግለ ቀደም 58 ሰነት ለዐለ በርለማኑ፣ ጣፋት ለዐለት እዳረቱ፣ አምሐበሮት ቤት አብ እብ ጎማት፣ ፍቲ አድሕድ ወውሕደት ልሰፍለል ሀላ። ለዘበን ሙስተዕምሪን ለትረአ መትካፋል እብ ሙርተፈዓት ወሙንከፈዳት፣ ደያናት፣ ቀባይል፣ ቅቡብ ወአነ ምንከ ሐይስ እንዴ ሐልፈ፣ እደ ጸሩ እተ ለአትቃምት እት ለሀላ፣ ሕነ ሌጠ ነአምር። ኩሉ ለትበህልካሁ ምን ኢትወዴ፣ ምክራይከ እግል ነአቅዌቱ ለልብሎ፣ ሕክመቱ፣ ጥርዓኑ ወመጺጸቱ ሰበት ኢሰምዖ፣ ሸዕብ ኤረትርያ፣ እት አርዱ ሰላም ሰበት ሐግለ፣ ንዳል እብ ስላሕ ቅብላት ዛልም ለትጠልብ መርሐለት ባጽሕ ሀላ። ክፋሕ ምሰላሕ ሞት ህሌት ቱ። ምን ለትፈትዩ ለፈንቴከ ሰበት ገብአ፣ እብ ቀሎ-ቀሎ ኢልትአቴ። ላኪን፣ ኩሉ ሐቴ ሰበት ገብአ፣ ክመ እብን ምን ወድቅ እትከ ወምን ወድቅ እተ መደረት ለሰብብ፣ እት ቀትሉከ በደል ተአትቃምት፣ ምን ነፍስከ፣ ዕርድከ፣ ሸረፍከ ወአርድከ ምኑ እንዴ ትዳፌዕ ምን መይት ትትፈደል። ዮም ለቀደም 58 ሰነት ለአንበተት ሰውረት፣ እተ አወል ለአንበተት ምነ መርሐለት እቅብልት ክም ህሌት አኪድ ቱ። እት መበገሲሁ ለአቅበለ ንዳል እት ሐንቴ ለትብል አርእስ ዱሊት ለዐለት ዘዐት ሰእዮብ ተ ለእለ ሰምዕ ጸንሐኩም ወዲብ እለ ታመት ህሌት። መስኡል መን ቱ? መርሐበ ብኩም ሐይሳም መተንስየት በርናምጅ መስኡል ምን ቱ። እትሊ ናይ ዮም በርናምጅ መስኡል ምን ቱ፣ መአሲ ዓኢላት ሙቅተጠፊን እት ሐንቴ ለትብል አርእስ፣ ምስል ወለት አወል ሙቅተጠፍ ሐቆ ሕርየት እት ኤረትርያ እብ ሕክም ሸዕብየት ቃዲ መሐመድ መራነት፣ መይሙና ቃዲ መሐመድ መራነት ለወዴናሀ መቃበለት አወላይ ክፋል እግል ንቀድም እግልኩም ቱ፣ መታብዐትኩም እንስኤ። እት ዮም 16 ኖቨምበር ሰነት 2018 ክርን ሰእዮብ ዶል አንበትና፣ ዲብ ካልኣይ ዓምል ክርን ሰእዮብ፣ እት ዮም 23 ኖቨምበር ሰነት 2018 እት አወላይ በርናምጅ መስኡል ምን ቱ፣ አወል ሙቅተጠፍ ሐቆ ሕርየት እብ ንዛም ሸዕብየት እንዴ እንቤ፣ ሐጪር ተእሪክ እብ ሰበት ቃዲ መሐመድ መራነት ቅዱማም እግልኩም ዐልና። ወሐቆለ ተእሪክ ሐያቱ፣ ዲብ ደንጎበ ቅድየት ቃዲ መሐመድ መራነት ወቅት ሓር እብ ፋይሕ እግል ንትናወል ላቱ እንዴ እንቤ ሱርሓም ምንኩም ዐልና። እለ ህግያላ ለእንቤ ዲቡ፣ እት አወላይ በርናምጅ መስኡል ምን ቱ፣ እት ዮም 23 ወርሕ 11 ሰነት 2018 ቱ። ከዮም ምን ውላዱ፣ በህለት ምን ውላድ ቃዲ መሐመድ መራነት፣ አሰይዳ መይሙና ቃዲ መሐመድ መራነት ህሌት ምስልና መታብዐት በኪተት። አሰይደ መይሙና፣ ሰልፍ፣ አድመራነት፣ ምን ምን ልትከወኖ ሐዉ ወውላዱ ምን ትሸርሕ እግልነ፣ ወሰልፍ ያኒ እግለ መተንስያይ አድመራነት ምን ቶም እግል ለአምር፣ ሐቆሃ ዲበ ብዕድ እግል ንትዐዴ፣ ፈአድመራነት፣ ምን ለመስሎ ቶም ሐዉ ወውላዱ እግል ቃድመ ህን አድመራነት። አሰላሙ ዐለይኩም ወረሕመቱላህ ወበረካቱ። አና መይሙነ መሐመድ መራነት መንሱር አሚር መራነት እትበሀል። ምን ቀቢለት ቤጁክ አና። አቡዬ ጠብዐን አወል ሰጂን ዲብ ምን መዲነት ከረን መሐመድ መራነት መንሱር አብ እግል ስስ አፍራድ ሰለስ ወለት ወሰለስ ሕጻን ለገብአና ወሐው ሰለስ ቶም። እድሪስ መራነት ዲብ ሱዳን ለልትረከብ፣ ወመሕሙድ መራነት መንሱር፣ ጠብዐን ራጅል መዕሩፍ ካን ፊ ንዳል ፊ ጀብሀት ተሕሪር፣ ቀደም ክልኤ ሰነት ዲብ ሱዳን ዲብ ግርበ ለትወፈ። ወንሕና ዐድ ኡስታዝ መሐመድ መራነት፣ ምን መዲነት ከረን፣ ወዲብ መዲነት ከረን ለትወለድና ወዲብ መዲነት ከረን ለዐቤነ ሕነ። ሐውኪ ዲባ የህለው ወምኑ ምንቶም፣ ያኒ፣ ሽርሕያ ግን። ወላ ሐውዬ ዐብደረሕማን መሐመድ መራነት ወዐባስ መሐመድ መራነት ወዐብደልሃዲ መሐመድ መራነት ወእሕላም መሐመድ መራነት ወጀሚለ መሐመድ መራነት ወአነ ጠብዓን መይሙነ መሐመድ መራነት። እሊ ሕነ ስስ ሐው ሕነ። ተማም አሰይደ መይሙና። ያኒ፣ ቃዲ መሐመድ መራነት፣ ቀደም እቅትጣፉ ዲብ አየ ሸቂ ዐላ፣ ዲብ አያቱ ቃዲ ለዐላ፣ ወሽወየ ተውዴሕ ምን ተህይቢ ዲበ። ወላሂ ቃዲ መሐመድ መራነት አወል ሸቅሉ ዲብ መዲነት አቁርዳት ዐላ። ቀደም ተሕሪር መዲነት አቁርዳት፣ ዲብ አቁርዳት ከቃዲ ሸቀ፣ ወሐቆ ተሕሪር መዲነት አቁርዳት ከማን እቡ እንዴ ቤለ ከረን አቅበላ፣ ከፈትረ በሲጠ ዲብ ከረን ሸቀ፣ ወሐቆሁ ከማን እግል ነፍስ ቃዲ እንዴ ገብአ ዲብ መዲነት ግንዳዕ ሐወለው፣ ዲብ መዲነት ግንዳዕ ሸቀ ዐላ። ሐቆ መዲነት ግንዳዕ ተሐረረት ከማን አስክ ከረን አቅበላ፣ ወነፍስ ለሸቅሉ ዲብ መዲነት ከረን ሸቀ ዐላ። ወሐቆ ተሕሪር መዲነት ከረን ህዬኒ፣ ሸሀር ሰቡዕ ዮም 17 1991 እብ እሎም እዴ ናይ ጀብሀት ሸዕብየት እንዴ ገብአው ላሊ እንዴ መጽአው ለነስአው ሽፍታ፣ ወአስክ እለ ዮም አካነቱ እምርት ሊህሌት፣ ላማይት እንዴ ገብአ ዲብ ማይታም ሊሐሰብናሁ፣ ወለ ሕያይ እንዴ ገብአ አካን ፍላን ህለ ሊትበሀላቱ። ተማም። ወቅት ለእግለ ነስአዉታ፣ እንቲ፣ ወለት ከም ሰነት ዐልኪ ወከፎ መጽአውኩም? ወላሂ ወቅት ለእግለ ነስአዉታ፣ አነ የምክን ምን 8 ሰነት 9 ሰነት ለዐል ሐልፍ ይዐልኮኒ። ወሐቆ መጽአውና ላሊ ቱ ለመጽአውና፣ ላሊ ዲብ ጸለምት ዳሀመውና፣ ሐቆ አልዕሻ ዲብ ዐድና ከላስ ላሊ ቱ። ሐቆ አልዕሻ መጽአውና ወንሕና ሽወይ አጥፋል ዐነ ሳክባም ይዐና ንተልሀ ዐነ ዲብ አፌት ወእንደ ልትመርሖ እብ አዳም ቶም ለመጽአውና፣ ወለመጽአውና ሰለስ ሸክስ ቶም። ጅንድየት ወክልኦት ጅንዲ ቶም። ስላሕ እንደ ነስአው እንደ ለብሰው እብ ስልሖም ወእብ ክላሺናቶም ጃህዛም መጽአውና። ወንሕና ለዶል ለሀይ ዐሻን ሕርየት አትየት ዐለት ወአዳም እብ ሕርየት ፋርሕ ዐለ። እሊ ከማን ለመጽአና ወእሊ እንረክብ ኢመስሌናኒ። አቡዬ ሐቆ ቤናሁ ይባ ጋሸ በጥሮ ለው ዲብ ባብ ሻሬዕ ወዐድ መሐመድ መራነት ልብሎ ለው። ምን ቶም ቤሌና። ወላሂ ሰብ ቶም ወምስሎም እሲት ጅንድየት ህሌት ቤናሁ። አርሕቦ በልዎም፣ አርሕቦ በልዎም፣ እተው በልዎም ቤሌና ወትከበተዮም ወአተዮም ወአድረረዮም ወሐሊብ ሀበዮም ወሰተው ወተሃጀከ ሰሮም። ውላድ እንቱም ምን አየ እንቱም ቤለዮም። ሐቆ ግሩም ረሐበ ቦም ወሐቆ አብለዐዮም ወአስተዮም ወከበተዮም። ቤለዮም፣ ንሕና እብላ ንየትካ ህሌት ግና፣ እብለ ሽወያ ግትፍገረ ሰርነ ነሐዜ ህሌነ እንዴ ቤለው፣ ዲብ ጸለምት ላሊ እንዴ ትገላበበው፣ ምስል ጀዋሲስ ለዐለው ግራሆም እንዴ ነስአው ፈግረው። ወምና ንሕና ወሐውዬ ወወለት አቡዬ ዐለት ሰርነ እንዴ ነትአስሮም አስክ ፎርቶ ፈገርነ። ላሊ ግራሆም ግራሆም እንዴ እንገይስ እንዴ ነትአስሮም አስክ ፎርቶ እብ ሻርዕ እስብዳልየት ናይ ከረን ሐልፈው እቡ ወዲብ ስጅን ፎርቶ አተው። ሐቆ ዲብ ስጅን ፎርቶ አተው፣ ከላስ ጠመነ ለአካን ለዲበ አቴና፣ አተርኤና ወአቅበልና። ፈጅር አሰባሕ አግወሕና ወሐቆ አግወሕና አይወ ህለ ቤለውና። ወእት ለአካነት አስክ ምደት ሰነት ክምሰል ገሌ ወገሌ ነስኦ ምኒነ ዐለው፣ ስልጣንየቱ ነበጽሕ ዲቡ ዐልነ፣ ነብረ ነበጽሕ ዲቡ፣ ልባስ ነበጽሕ ዲቡ ዐልነ። ሐቆሁመ ዲቡ ህለ እንደ እምብል እንደ አትሃመለው አስመረ አብጽሐው። አስመረ ከማን ዲብ ስጅን ሰምበል ፈትረት ሀበው። አዜ ዲብ አስመረ ቀደም አስመረ እንበጽሕ፣ እንቱም ለዶል አሰሩ ግስኩም፣ ፈህቶም አዜ ያኒ ስጅን ፎርቶ ነስኡ ህለው፣ ፈአቅብሎ ኢቤለውኩምኒ፣ ያኒ ኢዳገነውኩምኒ፣ ፈያኒ ወህቶም ሄን እሎም ለነስአው፣ ሀል ግሉብባም ዐለው ወለ ዓዲ በስ ያኒ ለገጾም ልትረአ ዐለ ወሊ? እሎም ለነስአው ግልቡባም ይዐለውኒ፣ መላኪን ለሜርሐት ግሉቡባም ዐለው። ለሜርሐት እንዴ ለቤት አብጽሐው፣ እላተ ለአካን እንዴ ቤለው፣ ለቤት ለዲበ ለመርሐው እሎም ግሉቡባም ዐለው። ሐቆ ግሩም ወዳዮም ወደው፣ ህቶም ጌሰው ይርኤናሆም ለለክልኦት ለሜርሐት። መላኪን ለዐስከር ነስአዉ ወእግልነ በልሰውነ ፍዕለን ወአሰርነ ኢትጊሶን ወእግል ለአቅብለኩም ቱ ወእግል ቅሩብ እንገይስ ህሌነ ቤለውነ ወበልሰውነ ከም መረት በልሰውነ። መላኪን ንሕነ ረዪም ቅሩብ እንደ እምብል ወእንደ ነትአስር ረዪም ቅሩቦም ህሌነ ረዪሞም ህሌነ እንደ ንብል እንደ ነትአስር ሐቆ ለአካነት ፎርቶ እበ ለዐል ወቀለው እቡ ንሕነ አቅበልነ ምኖም። ተማም። የላ፣ አዜ ዲብ እለ ሰነት እለ ለምን ቅሩብ ለርኡኩም ተዐለው ዲብ ፎርቶ እንዴ ሀላ፣ ወለ በስ ስልጣንየት ሌጠ ተበጽሕ ዐልኩም፣ ኮፈ ዐለ ለሐያት ኮፈ ዐለት? ወላሂ ዲብ ፎርቶ እንዴ ህለ ለርኡናቱ ይዐለውኒ ምን ቅሩብ። በስ ለስልጣንየት ነበጽሕ፣ አሰባሕ ፈጡር ነበጽሕ ወአደሐ ለአጸብሕ ነመጽእ ወነበጽሕ። ወዐለ ሳዐት 6 ምስለ መቅሪበት ድራር ነበጽሕ፣ መላኪን ክምሰል እንዴ አቴነ እግል ሰላም እብ አዴነ ወለእግል ንርአዩ ምን ቅሩብ ይዐላኒ። መላኪን ንሕነ እበ እትጃህ ናይ በተርየት እንዴ ዐረግነ ሐቆ ለነብረ ሀብናሆም ዶለ ሰላት ህቱቱ እማም ናዮም ለዐለ ወለአሰልዮም ለዐለ እግለ መጅሙዓት ለዲቡ ለዐለው ዲበ ስጅን ከማን አዳም ዐለ እምበርሁ። ከለዐርግ ፎርቶ ምን ለዐል ንርእዩ ዐልነ ዶለ ሰላት ለአኑ አካነት ዐለት ዲበ ልትሰለው ዲበ ንርእዩ ዐልነ። እንዲኮን እብ እጃዘት ምኖም ወለ ግትርአው እንዴ ቤለውነ ክምሰል እሊ ረአያም ይሕናኒ። አዜ እንቱም ያኒ ግትርአው እኩም ምን ገብእ ወቅት ናይለ ሰላት ተአቅቦ ወግለ ሰላት እንዴ ፈግሮ፣ ያኒ ተቅሪበን መይሙነ ሐኮ ትርእዮም ዐልኪ ለሰጂኒን ከም ገብኦ ዲቡ ልትሰለው ለዐለው? ወላሂ ለሰጂኒን ብዙሓም ይዐለውኒ፣ ለአኑ መሲሒን ወመስሊሚን ቶም ለዐለው እተ አካነት፣ ፈለሰጂኒን ለሙስሊሚን ሑዳም ቶም ለዐለው፣ መረ ብዙሓም ይዐለውኒ፣ የምክን 10 ነፈር፣ 15 ነፈር ገብአ ዐለው፣ ወእማም ናዮም አቡየ ዐለ፣ ወክምሰል እሊ ንርእዮም ዐልነ። ሐቆሁ አስመረ ሐቆ ሐወለዎም ዲብ ስጅን ሰምበል፣ ፍዕለን ሐተ መረት እጃዘት ሀበውነ ወዲብ ስጅን ሰምበል አቴነ ከርኤናሆም ምን ቅሩብ። እብ ሽባክ ቱ ሊመ ምን ቅሩብ እንዴ እብለከ፣ ቤነ ወቤኖም ሲክ እለ ሐዲድ እለ እንዲኮን፣ አዴነ እንዴ ሀብናሁ ወለ እንዴ ሳፈሕናሁ ወለ ምስሉ እንዴ ትገሴነ ኢትሃጀክናኒ። ሐቆሁመ ዲብ ሰምበል ህለ እንዴ እምብል አስክ ካርሸለ ሐወለው። ተማም። ኩሉ ግንብጽሑ ቱ። የላ፣ አዜ ዲብ ፎርቶ እንዴ ሀላ፣ ልሰዕ ምን ከረን እግል አፍገር ሐዜ ይህሌኮ፣ እት ፎርቶ እንዴ ሀላ፣ ያኒ፣ ሀል ለገአ ሰኣል፣ ያኒ፣ እንቱም፣ ያኒ፣ ሀል ያኒ፣ እግል መሕከመት ልግበእ ወለ እግል አይ ወለ፣ ያኒ፣ ለገአ ልግበእ ሰኣል፣ ያኒ፣ ለልትሰአል ዐለ ቡ፣ ያኒ፣ እት መሕከመት ቀርበ መሰለን ወለ ከፎ ዐለ ለዝሩፍ? ወላሂ ዲብ እደ እሎም ለትከረም ሓክም ይአለቡ ወሐበት ይአለቡ። ክምሰል ህቶም ልቡለ ሐደረ ልብሎ ህቶም ክምሰል ሐደረ ለልቡለ ሐደረ አማነት ካርያሞም ቶም። ላ መሕከመት ይአለቦም፣ ላ ቀዳእ ይአለቦም፣ ላ መሓሚ ይአለቦም፣ ላ ቃኑን ይአለቦም፣ ላ ሸሪዐት ይአለቦም። ክምሰል ለግራብ ክሩይ ካርያሞም ቶም። ረቢ ዕምር ለሀበዩ እት ለአካነቱ እግል ልንበር ቱ። ወረቢ ህዬኒ አምዕሉ ለተመት ህዬኒ በዲር ማይት ገብእ እንዲኮኒ ላ መሓሚ ይርኤነ እግሎም ወለ እግል ትሰአል ኢትቀድርኒ ወለ ምን ግት ይበል። ሐተ እግሉመ እግል ትሰአሉ እምበር እለ ሓጀት ፍላን በጽሐተኒ እንዴ ቤለ ለሓጀት ልግለ ንልእክ ዲቡ ከፎም ወበጽሐተኒ ወሹክረን ልብል እምበርሀ ክልኤ ሰጥር ተ። ልግሉ ለአኩም ዲብዬ በጽሔኒ ወሹክረን። እምበረ ሐተ ዝያደ ከማን እሊ ህለ እግል ኒበለነ ለቀድር ወለ አንሕነ እንዴ ከተብነ ሚ ቱ ሚ ሓስል ህለ እግል ኒበሉ ለእንቀድር ወረቀት ኢበጽሑኒ ወለ ምኒነ ኢበጽሑ ወምኑ ኢበጽሐነ። ተማም። አዜ ሚ ዶል ሐወለው፣ ያኒ፣ እሊ ዮም ዲብ ሸር 7 ዮም ከም ዐለ ለጽብጠቱ? 17 7። ዮም 17/7/91፣ ያኒ። አይወ። እለ ዐለ ዮም 17 ወሬሕ 7 ሰነት 1991 ዐለ ለጽብጠቱ፣ ለእስክ ፎርቶ ለነሰኡ ታ። ፈአስክ አስመረ ሚ ዶል ሐወለው? አስመረ በስ ሐቆ ሰነት ሰነት ይሓለፋኒ፣ ሰነት የምክን ከልአት ልስጅን ሐቆ ሰነት ሐወለው አስክ አስመረ። በስ ብዘብጥ ዮም ከም ዐላ ወታሪክ ከም ዐላ እግል ኢበል ኢቀድርኒ፣ ለአኑ እተ ወክት ለሀይ አነ ከማን ንኢሽ ዐልኮ። ተማም። የላ፣ አዜ ያኒ ክም አስመረ ሐወለው ሄኒ፣ ከፎ አመርኩም እንቱም? ወላሂ አስመረ ክም ሐወለው አሰባሕ አነ እብ ፈጡር፣ አምዕል ቀዳሚት ህቱ ፈጡር እንደ ሸነሃ ፈጅር ምን ቀድሮ እከለት ውደው ግነ ከልአኮ ዲብነ እንደ ቤለ ፈጡርነ እንደ ነስአነ አነ ወሕቼ ምን አሼ ጌስነ። ሐቆ ጌስነ ለፈጡር ሐት አዳም ብዕድ ይሀበውን፣ ለፈጡር ክምሰል ህለ አቅበሌነ። ሐቆ አቅበሌነ ለኮርየት ሐቆ ፈትሐናሀ ኮርየት ቅርብት ኢረከብናሃኒ። እግለ ሓርስ ቤናሁ፣ ያኼ አቡ እሊ ነብረ ይአቅበሌነ ክምሰል እሊ። ወአቡዬመ ገብአይ በልዓ ቤናሁ። አቡኩም ሊሊት ምን እለ አካነት ነስአዎም። ሕጻን ሕጻን ምን ዓምራይት እዘከሩ፣ በስ ማሸላ ዐሌሁ ሽወየ ካን ልትዓመል ምስልነ ዐለ። ምን እለ አካነት ሊሊት ነስአዎም መጅሙዐት እንትለ ወጌሰው እቦም። አየ ቀንጸው እቦም አነ ይአምርኒ። በስ እግል ኢትትዐበው፣ እግል ኢትትሀለገው፣ ካልእ ኬን እንሰር ትል አካን እግል ኢትብሎ እንሰር ይህላኒ ቤሌነ። ለወክድ ለሀይ ለሻሂ እግለ ሕራስ ዲቡ ለዐለ ክዔኩ ለአከለት ብልዕወ ቤልኩሆም። ላለ ንሕነ አፍጠርነ ቤለውኒ ለሻሂ ሀብኩሆም፣ ሻሂሆም ሰተው ቤት ይአቅብልኒ ቤልኮ። ዲብ ከረን ከም ስጅን ዐለ። አነ ወሕቼ ቤልኮ እግል ሕቼ ከላስ ምን እለ ገህወት ቤልኮሀ ናይ ዐቢ ወድጋር አለቡ ሻሂ ሀቡነ ኒበሎም ወቤት ኢነቅብልኒ እምነ እግል ኢትትሀለግ። ወእሊ ስጅን ናይ ሰጃነ ዐድ ዕቁብ ለዐላው ቡምበት አብራየት ለዐለ ንዒ ንርአ ዲቡ ኒጊስ። ህለው ምን ገብእ እግል አቱ ግናቱ፣ ይህለው ምን ገብእ ህዬኒ እግል ነቅብል ቱ። ወእሊ ፈጡርነ እበ አካነቱ ህለ። ወንሕነ እሊ ፈጡርነ ንንሰእ ወሻሂ ንዛበ ምነ ሱግ። ወእሊ መሳጂን አትመምነ ለስጅን ናይ ከረን ዐድ ዕቁብ ምን ገብእ፣ ወእሊ ናይ ሐሸለ ምን ገብእ ይህለው ቤለውነ ሐቆ ለከላስ ሐቆ ቀበጽነ ዐድ አቅበልነ። ወእግል እምዬ ቤናሀ፣ አለ የርሐመ ይማ አቡዬ ኢረከብናሁ፣ ወእንቲ እግል ኢትትዐቢ እንዴ ቤና፣ እሊ ስጅን ኩሉ ከም ስጅን ህለ ጌስናሁ ወኢህላኒ ቤና። ወእብለ ከላስ ምን ውዴ ምን ውዴ እንዴ እምብል እስቡዕ ከልአና ሐቆ እስቡዕ ቤና ከላስ አስመረ ኒጊስ። እሊመ አስመረ መሳጂን ህለቱ ልበህል ህላ፣ ወንሕነ ገስ እግል ንጽበር ወእግል ንርአ አስመረ ኒጊስ ቤና። ወአነ ወእምዬ አስመረ ጌስና። ዲብ አስመረ እንዴ እንለፍፍ ኢነአምራነ አስመራመ፣ ለአኑ ብዙሕ ጋይሳመ ይሕናኒ፣ ሔልፈት ገበይ እንዴ ህሌነ መጽአነ በዲርመ። አስመረ መጸነ ወእንዴ እንለፍፍ፣ እትለ ሰምበል ትበሀል ስጅን ህሌት ቤለውነ፣ ወአልሙህም መርሐውነ ወሰምበል ጌስነ፣ ወዲብ ሰምበል ሐቆ ጌስነ አይወ ህለ ቤለውነ። አይወ ህለ ቤለውነ፣ ረቢ ለከትበዩ እግለ ዲብ እዴነ ለዐለት እግለ ሀብናሁ ወጠመነ ወዐድነ አቅበልነ። አዜ ርኢኩሙ ዲብ እለ፣ ያኒ ዲብ እለ እሊ ዳያ ርኢኩሙ ወለ በስ ሀለ ሌጠ ቤለው? ህለ ሌጠ ቤለውነ ይርኤናሁኒ። አያ። ዲብ እለ ህለ ሌጠ ቤለውነ ወጠመነ ህለዮቱ፣ እበ ህለዮቱ ወረቢ ለገስመዮ እግለ ሀብናሁ መላብስ በርድ አቴነ ዲቡ ወዐድነ አቅበልነ። ሓሪት ሐቆ ሸሀር ነፍሰ ልሓል መጸነ እትሊ ሰምበል ዐላ ወእትሊ ሰምበል እለ ፍርሰት ናይ ርእየት ረከብነ። መላኪን ርኤናሁ እንዴ እብለከ ረአየትመ ቤነ ወቤኑ ሐዲድ ህላ። ህቱ ለርኤነ ለገጽነ ልርአ እንዲኮን ሰላም ኢቤናሁ ወኢሳፈሕናሁ። ወዐለ ክደ ጠመነ ዲቡ። ሐቆሁ ሳልስ መረት ህላ ዲብ ሰምበል እንዴ ቤነ አነ ወሐውዬ ወእምዬ ኩልነ እንዴ ትከምተትነ የምክን ለርኡነ እንዴ ቤነ ክም መጸነ ካርሸሊ ህለ ይህላኒ ቤለውነ። ይህላኒ ሐቆ ቤለውነ ኦሮት ቤሌነ እትሊ ካርሸሊ ስጅን ህለ የምክን ዲቡ ሕውላሞም ኢልሀሉ። ወዲብ ካርሸሊ ሐቆ መጸነ አይወ ህላ ቤለውነ። እሊ ካርሸሊ መደበር ልቡሉ ስምጥላ ካን አተቡሳት ዐለ። ወዲብ እለ አቴ፣ ወዲብ እለ ሐቆ መጸነ እላመ ረቢ ለገስመዮ እግሉ ወኢአተውነ ወኢአርአውነ። አልሙህም ረቢ ለገስመዮ እግሉ ሀብናሁ ዐድነ አቅበልነ። ተማም። አዜ ስጅን ካርሼሊ ቱ ባጽሓም ለህሌና ሓይሳም መተንስያትና፣ ዲብ ሰምበል፣ ምን ሰምበል ካርሼሊ ዕዱይ ሀላ፣ ቃዲ መሐመድ በራነት ለቅሰቱ ዳግም ለህሌት ወለቱ፣ ዐባይለ ቤታ ሐቆ ዐብደርሕማን ያኒ። ፈአወላይ ክፋል ናይለ ቅሰት ናይ ቃዲ መሐመድ በራነት ዲብ እለ ታመት ህሌት። ካልኣይ ክፋል ዲበ ትመጽእ ሳምን እግል ንቀድም እግልኩም ቱ፣ ፈተሐነስ ምኑ። ከይነብራ ወከይመንበሮ፣ ከይነብራ ወከይመንበሮ፣ አስክ ምዶል ንክህሉ ወሰብ ምዝሩ ሰትሩ፣ ወሰብ ምዝሩ ሰትሩ። ዲብ ምድሩ ለሀላ ከምሰል ሐዛ ይወዴ። ሐንቴ ቅሩ ለነብር ህግያ ሰኔት ልሴ። ዲብ ምድሩ ለሀላ ከምሰል ሐዛ ይወዴ። ሐንቴ ቅሩ ለነብር ህግያ ሰኔት ልስኤ። እንዴ ለሐዘ ክሳሩ ወትአሳራት ልስኤ። ምስል ሰብኡ ወዳሩ አጽብሕ ኢኮን ወአምሴ። አከይ ነብራ ወአከይ መንበሮ፣ አከይ ነብራ ወአከይ መንበሮ፣ አስክ ምዶል ንክህሉ ወሰብ ምዝሩ ሰትሩ፣ ወሰብ ምዝሩ ሰትሩ። ወልካ ምድሩ ይአምር ወላ ምድር አቤቡ። ዲብ ሕሳቡ ኢልአቴ እለ ለእንተ ተሐስቡ። ወልካ ምድሩ ኢልአምር ወላ ምድር አቤቡ። ዲብ ሕሳቡ ኢልአቴ እለ ለእንተ ተሐስቡ። እብ ዕንታቱ ኢረአያ ይልዐቅባ ልቡ። ወእንተ ኖስከ አርዩ ምድር ለአምር ወሰቡ። አከይ ነብራ ወአከይ መንበሮ። መርሐበ ብኩም ሓይሳም መተንስየት ክርን ሰእዮብ። ሰንበት ዐባይ 1 ሰብተምበር ተ። 1 ሰብተምበር፣ ሸዕብ ኤረትርያ ቀደም 58 ሰነት እግል ሕርየት እንዴ ቤላ፣ ንዳል እብ ስላሕ ለአንበታታቱ። ከክርን ሰእዮብ፣ ምን ዮም እንዴ አንበተት፣ እብ መናሰበት 1 ሰብተምበር፣ ምን መውቀዕ አድማስ እግል ተርጀመት ህግጊት ለረክበቱ ዓረሮት ንዳል ወመሰመሱ ተሐንቴ ለትብል አርእስ ለአዳላ ፍንቱይ መውዱዕ እግል ትቀድም እግልኩም ቱ። ክግል ዮም አወላይ ክፋል። ዓረሮት ንዳል ወመሰምሱ። እትለ መደት እላ፣ ውሮት ምነ እግል ሸዐብ ኤረትርያ ሳድፍ ለህለ መሻክል፣ እት ረአስላ እንዴ ትጋረመ ወተዓራረ ለቀርብ ንዳል እግል ልጠያእ ወልትአመን ሰበት ተሐዛ ቱ። አትጋረሞት ወዓረሮት እግል ሐቴ ደውለት ቀትል ዶል ልትበህል፣ ክማ ዲብ ኤረትርያ ጃርየት ለህሌት በህለት ቱ። ለመስአለት ደውለት ካምለት ሐቴ ነዘርየት እግል ትቅተል ምን ትትበገስ ብዝሕ ሰኒ ዐለ። ላኪን ሐቴ ነዘርየት ደውለት ደምር ወትቀትል እት ህሌት መረ ለለትአስፍ ቱ። ነዘርየት ንዳል ወምስለ እንዴ ጨመረ ሸዐብ እት መሸንገሉ እንዴ ረፍዐዩ ገይስ ለዐለ፣ እንዴ ከብደ እቱ ህዬ እተ ለኢልክህሉ ደረጅ በጽሐ። እሊ እግል ልጠወር ሸዐብ ኖሱ ሰበብ ለገብአ አከይ አፍዓል፣ እትለ ደረጀት እለ እግል ልብጸሕ ቃሊ እስትሽሃድ ደፍዐት ቱ። ዎሮት ለኢተአመረ ወለለአትካሕድ ሕልም እግል ልትበጸሕ፣ እብ ዓዳት ለትለመደ እስትሽሃድ ደፍዐ። እሊ እግል ልትበጸሕ አግማም አሰር አግማም ፈነ። ዮም ዲብ እሊ ናይ ደንጎበ ዕምሩ ህዬ፣ ኩለ ወጠን እግል ለአፍኔ እንዴ ወነወ ብጉስ ሀላ። ሸዕብየት ሞሽ ሸበተ ምን ገብእ ህዬ፣ ኩለ ለወጠን ምስለ እንዴ ለአከመተ ክምሰል ገይስ፣ ምን በዲረ እንዴ ነዌት ብግስት ተ። ብዝሓም ምን ሸዕብ ኤረትርያ፣ ምን ክትር ፈተ ሰውረት፣ እተ ደውለት ልትርኤ ለሀለ አከይ አፍዓል ለሰበብ እት ንዳል በደል ገብእ፣ ብዕዳት ጀሃት እት ለአትዐግቦ ልትረአው። ለዲብ ኤረትርያ ለሀለ መሻክል ለከስስ፣ ድድ እሎም እት ለዐል ለትዘከረው መባዲእ ለቦም ህዬ፣ እት ለገብአት ትግበእ መስአለት አዚም ለሐሩ። ኩሎም ለለአተፍቆ እተ ነዘርየት ላኪን ህሌት እሎም። እለ ህዬ፣ ለእንዴ ትጋረመት ወተዓረረት ዲመ ለትትሐለ ወለትሰናቄ ስደ ለሐልፈት ተጅርበት ሰውረት ተ። ምን ስደን ለሐልፈየ ሐምደ ወኢጃብየት ሰውረት ክምሰልሁመ፣ ስምዐት ወሱረት ሰውረት ለለአትካፊ፣ እት መደት ንዳል ለገብአ እግሉ እግል ለአትሓውኖ ጀርቦ። እሊ መፍሁም እሊ ህዬ፣ ላመ ክልኤ ድድ ላተን ጀሃት ለአተፈቀ እቱ ቃብል ውሒዛ ቱ። መእየደት ጀብሀት እብ ጀብሀት ዐባይ እንዴ ከትቦ፣ እም ንዳል እንዴ ቤለው፣ እብ መትዐጃብ ዳግሞ ወከትቦ እት ህለው፣ ጀብሀት ለገብአ ለግበእ ነዋቅስ ለአለቡ ተንዚም እንዴ አተምሰለው ለሓኩ እቡ። ጀብሀት እት ደንጎበ እንዴ ትፈለለት፣ ምን ሳሐት ንዳል እግል ትፍገር ለዳረከያ፣ ዲክታቶርየት፣ ፈናታይ፣ ፈውደት ወፈሳድ ኩሉ ረአሱ እግል ልስመዉ ኢልሐዙ፣ አው ህዬ ኩሉ ረአሱ እሊ ይዐለ እንዴ ቤለው እንዴ ልትበረው እንሰምዖም። ስዶም ለሐልፈው መኦይዴት ሸዕብየትመ ምነ ናይ ጀብሀት እብለ ኢትትውሕድ፣ እግላ እት መደት ንዳል ገብአ ለልትበህል ዐጃይብ ዝያድ ምን ቅያሱ እንዴ ለአትራዙቁ ልሰምዖ። ለዲብ ሸዕብየት ዐድ ጸዕዳ ለልትርኤ ዲክታቶርየት፣ ፈሳድ፣ ዐሚም፣ አትፋርሆት ወኢአማነት ለመስል ጠባዬዕ እጅራም ለአመሾ ምኑ ከሸዕብየት እንዴ ሰናቁ ልሰምዖ። ሰውረት እንዴ ትጋረመት ወተዓረረት እግል ተአተላሌ ሐቆ ገብአት፣ ለናይ አማን ተእሪክ ተአመሽሽ ምኑ። እግል መሰል፣ እት መደት ንዳል እት ረአስ ሸዐብ ለገብአ ጀራይም መትረስዖት አው ጋብእ ኢኮን እንዴ ትቤ መትበረዮቱ። እት ረአስ ሸዐብ ጀራይም ለአጅረው ሙናድሊን ክም ዐጃይብ ለሸቀው ተአቀርቦም። ተእሪክ እንዴ ትበደለ እተ እግልከ ለልአከስብ እቡ አግቡይ አቅረቦት። እት ፍንጌ ሸዐብ ሰላም ውፋቅ ክም ሀላ ለልሰነዕ ቅሰስ። ዐድ ጸዕዳ ኩሉ እንዴ ልርእያ፣ ምን ጠረፍ እንዴ ረፍዐከ ሀውየት ህሌት እንዴ ቴልከ መትሃጋይ። ሕውናከ እግል ትገላብብ ለኢልትዐሬ ምስምሰ አምጽኦት። እግል ተዓልጁ ለኢትቀድር ሕውናከ እግል ትገላብብ ዶልታ ከአባይ ዎሮት ከልቅ ወብዕድ እሉ ለመስል። እምበል እሊመ፣ እሊ ዲብ ኤረትርያ ሱዱፍ ለሀለ መሻክል ሸዐብመ መስኡልየት ክም ረፌ እብ ዋዴሕ ለልትሃገይ ሀላ። ለእስክ እለ፣ እት ሰውረት ኤረትርያ ሕብረ ለኢትበደለ ነዘርየት ሽውዕየት ተ። ሸዐብ እግል ልክጠ ኢቀድር ለትብል ነዘርየት ሽውዕየት አስክ አዜ እት ረአስ ምዋጥኒን ነብር ህሌት። ሸዕብየት እግል ሸዐብ ኤረትርያ እብ ፍዕል ቃበቱ ወህምሽቱ እት ህሌት፣ እብ አፉሃ ተረት ሸዐብ እት አትራዛቅ እት ትትሃጌ እበ ትሰመ። እብ ሸዐብ ኤረትርያ ትትሃጌ እት ህሌት ህዬ ክእነ ትብል። ስሙዱ፣ መሰባሉ፣ ከህላቱ፣ ወጠንየቱ ወብዕድ እንዴ ዓረረት ወአትጋረመት ትትሃጌ። ለዲብ ሐረት መዓረደት ለህለውመ ምን ገብኦ፣ እሊ ሸዐብ እሊ እለ ልትፈዴ እንዴ ልብሎ ልሰምዖ። ክልኢቶም ሸዕብየት ወመዓረደት፣ ሸዕብ እንዴ ሰምዳ ወቃለ ዐውል እንዴ ዳፍዓ፣ እግል ብዙሕ ስኒን ሰውረት ሐቅፋ እት ልብሎ፣ እብ ዐጃይብ ሸዕብ ልትሃገው። ላኪን፣ እግል ሰውረት እትለ ደረጀት እለ ለአብጽሐያ ጣይዓ ሸዕብ፣ አዜመ ምን ገብእ ንዛም እስያስ እንዴ ጣይዓ ክም ብዲሩ፣ ዐውል ዳፌዕ ክም ሀላ ለለአንተብህ አለቡ። ሸዐብ ህዬ፣ እግል ምን ወእግልሚ እከድም ህሌኮ እንዴ ቤላ ኢልትሰአል ወእንትብሁመ እላ ኢመስል። አማን ተ፣ ምሽክለት ይአንተብሆት ሸዐብ ኤረትርያ ትትርኤ ህሌት። እብሊ፣ እሸዐብ ገሌ ምሽክለት ጃርየት ክምሰል ህሌት እሙር ቱ። ነአንተብህ። አርዛቅ ሸዐብ በህለት ስሙድ መሰባል ከህላት ወብዕድ ዶል ገብእ፣ ከአፎ ለአስተክዱመን እሙር ቱ። እሊ ህዬ፣ ሸዐብ ሰውሪ ክምቱ እንዴ ተዓረረ ወትጋረመ እግል ልጽናሕ እንዴ ትበህላ ቱ። እለን ክልኤ ፈብረከት፣ አርዛቅ ሸዐብ ወዓረሮት ሰውረት ህዬ፣ ክልኢተን ሴፈ ሐሰት እንዴ ጾረያ፣ ሕድ እት ሳድያ ነብረ ህለያ። መዓወነት ዝሉም ወዛልም። ዲብ እለ መደት እለ ኤረትርያ ክርዱናም ለህለው አምራድ እት ክልኤ እንዴ ካፋልና እግል ንርአዩ እንቀድር። አወላይት ጠቢዐት እት ሜዳን ለበቅላ ወሰኒ ስያነት ለገብአት እቱ ዝልም ዓዳት ንዳል ቱ። እሊ ሕማም እሊ ክም ሰረጣን እንዴ ለዐ፣ ኩሉ ምጅተመዓት ኤረትርያ ልትዐዘብ እቡ ለሀለ በህለት ቱ። እሊ ሕማም እሊ ህዬ ለትኬለመ ጠባዬዕ አምበል ፈናታይ ወረሐመት ኩሉ ምጅተማዕ እንዴ ዘልም እንርእዩ ህሌነ። ለካልኣይ ጠቢዐት ህዬ፣ እሊ አዳም እንዴ ዘልም ለነብር ዓዳት ንዳል፣ አርደት እንዴ ጠፍሐት እሉ፣ እት ኩሉ ምጅተመዓት ኤረትርያ እግል ለአተላሌ ለቀድራቡ ሰበብ ዓዳት ጠያዐት ገቢል ቱ። እሎም ክልኦት ጠባይዕ እት ለዐል ዝኩራም ለህለው ዓዳት ዝልም ንዳል ወጠያዐት ሸዐብ፣ እግል ብዙሕ ስኒን ኖስ ኖሶም እንዴ ትሳደው፣ ምስል ለሸቀዉ ሽቅል ሕበር፣ ስምዐት ወሱረት ንዳል ክም አሳር ገዲም እግል ልትነሰአ ገብአ ወገብእ ለሀላ ቱ። ለአወላይት በህለት ዜልማይ ዓዳት ንዳል ክእነ መስል ድግም አፈች እግል ልስነዕ መስአለት ሀለዮቱ ቱ። ለካልኣይ በህለት ዓዳት ጠያዐት ሸዐብ ህዬ ንዳል ክም ሽብህ እምነት ሰበት ጠወረ፣ ምን መፍሁም ወጠንየት እንዴ ፈንቴከ እግል ትርአዩ ለኢልትቀደር ቱ። እሊ ሰናቀዮት እሊ ክመ ሀለዩ እግል ለአተላሌ ሐቆ ገብአ፣ ብዝሓም እንዴ ትቃሸሸው ለኢልትበጸሕ ሕልም እግል ልትሐለሞ ጠልብ ምኖም። እሊ ህዬ እት ንዳል ለኢሸቀ ዐጃይብ ክም ሸቀ እንዴ አተምሰልከ እግል ተአቅርቡ ዶል ተሐዜ፣ እት እርድ ለይዐለ እብ ሕልም ሰኒ እንዴ አትጋረምከ ወዓረርከ፣ እብ ትምኔት ሌጠ ተአቀርቡ። እምበል እሊመ፣ ለእት መደት ንዳል ለጀረ ጀራይም ወአክጠኣት እግል ትትረስዖም ወለኖስከ ለሻሀድካሁ አክጠኣት ህዬ እግል ትትበረዮም ልትጠለብ። ክም ኩሉ እንዴ ተዓረረ ወትጋረመ ለቀርብ፣ ለእት መደት ንዳል ሸቀ ለልትበህል ህዬ እንዴ አትራዘቀው ለአቀሩቡ። ሕውና ወስልብያት ህዬ ክምሰል ይዐለ ለአመሾ ምኑ። እሊ ህዬ ድድ መስለሐት ሸዐብ ቱ። ለለአትፈክር ህዬ ሀለዮት ኩለ ለወጠን እት ሕፍዘት ዓዳት ንዳል ሌጠ ለአተንከበት መስል። እግልሚ፣ ለንዳል ይዓረረው ወይአትጋረመው ምን ገብእ፣ እብ ሐሎም ተርፈ ለህለው መስሎም። እብሊ ቱ ህዬ ሸዐብ እት ፊቃዶ ለለአሽዐልል ተእሪክ እንዴ ለሐውን ለልትርኤ። ዓዳት ስዱ ለሐልፈ ምስምሳ፣ ክል ዶል እብ ወለት ገበይ ተረት አባይ ለተአገደ ሀይአት አውስዖት ወለመስሉ ሰበቡ ምነ እት ለዐል ለትዘከረው መፍሁም ለትበገሳቱ። ሱረት ወስምዐት ንዳል ዲመ ሰኒ እግል ልትዘከራ፣ እብ ዛልም ወዝሉም ለገብአ ሽቅል ሕበር ወእግለ ደውለት እት ብቆት ካርያ ለላ መዋዲት ምኑ አምሸሾት ለናይ ሰልፍ ኸጥወት ተ። ለገብአት ትግበእ ጀሀት አው ነፈር ለገብአ ልግበእ ዐውል እንዴ ዳፍዐ፣ ስምዐት ንዳል እግል ትትሐፈዝ ሐቆ ቀረረ፣ ለዲብ ኤረትርያ ሱድፍት ለህሌት ምሽክለት እት ንዳል እንዴ ኢትገብእ፣ እት ብዕዳት ጀሃት አመስመሶት ሰልፍ ለትትነሰእ ኸጥወት ህታተ። ለምጅርም አው ትሸከል ህሌት ጀሀት፣ እተ ሸከል ሀለ ነፈር ለትትሐደድ እት ገብእ፣ ለቀዳምያም አግማም ኤረትርያ እግል ልግበኦ ቀድሮ፣ አው እስያስ፣ አው ሑዳም ቴልየቱ፣ አስል ዐጋመ ለቦም አንፋር፣ ሕዝብ ጀብሀት ሸዕብየት፣ ወያኔ፣ ሕኩመት አሜሪካ፣ መነዘመት ምጅልስ ቅራን ወብዕዳም፣ እት ፍንጌ እሎም ለትፈናተው ሀይአት ዎሮት ሕበር ለጃምዖም መፍሁም ሀላ። ክል ምኖም እግል ንዳል ሚ መዕነት ለህይቡ እበ ኢከስስ፣ እሊ ልትርኤ ለሀላ ለለአሽዐልል ዝሩፍ ለሰበበ ንዳል ቱ እንዴ ትበሀላ፣ እት ንዳል ኢዳኩኩኒ። እትሊ ኩሉ መሻክል ለከሬነ ንዳል ቱ እንዴ ቤለው፣ እት ንዳል ለዳኮ ህለው ምን ገብእ ህዬ መራ ሕዳም ቶም። እት ክእነ ተእሪክ ቀዳሚት ክም ትትረሰዕ ለትወዴ መዓወነት ገቢል ህሌት። እብሊ ህዬ ለንዳል እንዴ ትጋረመ ወተዓራራ ለሐልፈ ጀራይም እብ ዓኒ እግል ትትረስዑ ጀረቦት አው ብዕዳም እግል ልትረስዑ ለገብእ ጅህድ ሑድ ኢኮን። እሊ አከጅሆታት እሊ ህዬ ብዞሕ ብሑስ ወድራሳት ድቁብ ለልትሐዝዩ ኢኮን። እግለ ክልኦት ተንዚም በህለት ጀብሀት ወሸዕብየት እግለ ግልቡባቱ ለግፍጣን ሐሰት እንዴ ገልጸጽከ ምነን፣ እት ቀደም ኩሉ ገቢል እግል ልትፈደሐ ለጠልብ ቱ። እምበል እሊመ፣ ለዲብ ሐረት መዓረደት ህሌነ ለልብሎ፣ ወእብ ተእሪክ ጀብሀት ወሸዕብየት ለልትሐበኖ፣ እተ ሐልፈት መደት ለጀረ ለለአሽዐልል ጀራይም እት መስሖ፣ እግለ ለለአትካሕድ ተእሪክ ለቦም ሙጅሪሚን ክም ፍራስ እንዴ ለሐልዎም ወሰናቅዎም ሰበት ልትረአው፣ አክል ሕድ ክመ ሓክመት ለህሌት ጀብሀት ሸዕብየት ለለአስተክዱሙ አስሉብ ለአርኡ። እሎም እት ሐረት መዓረደት ለህለው፣ እግለ ኢትነፌዕ ሕድት መስለሐቶም እንዴ ቤለው፣ ለሐልፈ ተእሪክ መስሖ ወበድሎ ሰበት ህለው፣ ምስል እሎም አዜ እት ሕክም ለህለው ሑዳም ሰብ ሰልጣት አክል ሕድ መስኡልየት ረፍዖ። ሓይሳም መተንስየት ክርን ሰእዮብ። እብ መናሰበት 1 ሰብተምበር ለአንበትናሁ ዓረሮት ንዳል ወመሰምሱ እት ሐንቴ ለትብል አርእስ፣ ምን መውቀዕ አድማስ እግል ተርጀመት ሀገጊት ለረከብናሁ ፍንቱይ መውዱዕ አወላይ ክፋል ዲብ እላ ታምም ሀላ። ካልኣይ ክፋል እተ ትመጽእ ሳምን እግል ልትቀደም እግልኩም ቱ። ሓይሳም መተንስየት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ እሊ ተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።